ສະຫວັດດີຄັບທຸກຄົນ, ມື້ນີ້ບ່າວແຈັບໄດ້ມາພໍ້ນ້ອງສາວນີ້ໜ້າຮັກຄົນໜຶ່ງຢູ່ໃນສວນເນາະທຸກຄົນເນາະ, ນັ້ນກໍຄືນ້ອງເກສອນເນາະ. ສະບາຍດີ. ແລະກໍບ່າວໂບ້ ອັນນີ້ຄືພີ່ຊາຍສຸດທີ່ຮັກຂອງນ້ອງເນາະ. ໂອ້ ດີເຈີ. ກໍຖືວ່າຮັກແພງແບ່ງປັນພີ່ນ້ອງ. ມື້ນີ້ມາພໍ້ໜ້າພໍ້ຕາແລ້ວກໍຖາມ ເພາະວ່າເຫັນແຕ່ໃນຄລິບວ່ານ້ອງເຂົ້າໂຮງໝໍ ຫຼື ໂຮງພະຍາບານ. ນ້ອງເຂົ້າຢູ່ໃສນ້ອງລະ? ຢູ່ຈຸລາລົງກອນນີ້. ຈຸລາ. ໂອ້ ເອົ້າ ຢູ່ຕົງນີ້ເລີຍ. ໂດຍ. ໂອ້ ແລ້ວ ປະເທດໄທ. ນ້ອງເປັນຫຍັງ? ຕອນແລກໆບໍ? ຕອນແລກໆອະເປັນຫຍັງ? ຕອນແລກໆກໍເປັນໄຂ້ນີ້ແຫຼະ ແບບເຮົາຮ້ອງແນວເລີ ເຮົາເຮັດເພຈເຮັດອີ່ຫຍັງນີ້ນະ ເຮົາລະ ເຂົາເອີ້ນແນວເລີ ພັກຜ່ອນໜ້ອຍ. ເຮົາກໍຢາກເຮັດໃຫ້ມັນແບບເຕີບໂຕໄວ ໃຫ້ຜ່ານ ໃຫ້ຜ່ານເລັວໆ ໃຫ້ແບບເຕີບໂຕ. ເຮົາກໍ ໃສ່ເຕັມທີ່. ໂອ້ໂຫ ແມ່ນ ຫັກໂຫມ ເຂົາຮຽກຫັກໂຫມ. ເຮົາກໍຄິດແດ່ເນາະ ຄິດຫຼາຍແດ່ຊີ້ນະ. ອໍ ແລ້ວກໍຕັ້ງໃຈເຮັດ ເພິ່ນວ່າຊິນອນ ບາງທີກໍນອນບໍ່ຄ່ອຍຫຼັບຊີ້ນະ ເຮົາກໍຫຼາຍມື້ ມີຄວາມຄຽດ. ນີ້ຄືເຂົາເອີ້ນວ່າກົດດັນຕົວເອງພ້ອມ ກົດດັນຕົວເອງໂພດ. ນີ້ຄືເຮົາເຮັດຫຍັງກໍແລ້ວແຕ່ ເຮົາບໍ່ຢູ່ໃນຄວາມພໍດີ. ແລະເຮັດຢູ່ກຸງເທບບໍ່? ເຮັດຢູ່ກຸງເທບແຫຼະ. ມາເປີດຢູ່ກຸງເທບ. ແລ້ວມີອາການພຸ້ນແຫຼະ ເລີຍມາຫາໝໍ. ແບບເປັນໄຂ້ ທຳອິດກໍເປັນໄຂ້ ກໍຄິດວ່າຕົວເອງບໍ່ຄ່ອຍເປັນຫຍັງຫຼາຍ ກິນຢາເນາະ ກິນຢາແບບທຳມະດາຂອງເຮົານີ້ນະ ກິນຢາສາລາ ກິນຢາຫຍັງກໍຍັງ ຊື້ມາກິນເອງ ກໍຍັງບໍ່ເຊົາຊີ້ນະ ກໍເລີຍວ່າຮູ້ສຶກວ່າບໍ່ດີຈັກເທື່ອ. ຮ່າງກາຍຄືວ່າແບບ ຄືແບບເຮັດເພິ່ນກໍເມື່ອຍ ຄືແບບເມື່ອຍແຮງອີ່ຫຼີຕອນນັ້ນນະ. ບໍ່ ມັນເພຍ ມັນລ້າ ມັນຫຍັງແບບນີ້ບໍ່? ແມ່ນ. ແລ້ວເຮັດໄດ້ຈັ່ງໃດໄດ້ມາເຂົ້າໂຮງບານນີ້? ກໍເອື້ອຍອ້າຍເພິ່ນກໍວ່າ ມາເບິ່ງນະ. ເຮົາກໍຮູ້ສຶກຕົວເອງວ່າແບບໄຂ້ຂຶ້ນສູງແດ່ ແລ້ວກໍເມື່ອຍເພຍແດ່ຫັ້ນນະ. ໂອ້ ຮູ້ສຶກວ່າໜ້າຊິ ຕົວເອງກໍໜ້າຊິບໍ່ຄ່ອຍໄຫວແຫຼະ. ໂອ້ ແລ້ວມາຕວດ ເພິ່ນວ່າເປັນຫຍັງ? ກໍບໍ່ໄດ້ເນາະ ເຮົາມາທຳອິດເພິ່ນກໍວ່າ ມາແລ້ວກໍຕວດຫັ້ນຕວດນີ້ ຕວດເລືອດ ເຈາະຫັ້ນເຈາະເລືອດນີ້ກໍເພິ່ນກໍວ່າ ເຮົາພັກຜ່ອນໜ້ອຍ ຮ່າງກາຍແບບມັນເພຍພູມຕົກຫັ້ນນະອ້າຍ. ໂອ້ ກ່ອນທີ່ຈະໄປຖາມກ່ຽວກັບເລື່ອງຄວາມສະດວກສະບາຍ ຫຼື ອາການຕ່າງໆເນາະ ຢາກຖາມພີ່ຊາຍກ່ອນວ່າ ຮູ້ໄດ້ຍັງໄງວ່ານ້ອງໄມ່ສະບາຍ? ເຫັນມາຢ້ຽມເຂົາຢູ່ນະວັນນັ້ນນະ. ຄືປົກກະຕິແລ້ວກໍຕິດຕາມນ້ອງ ຕາມນ້ອງທາງແອັບສີຟ້ານ້ອງ ເຫັນນ້ອງໂພສ ເອີຍ ເຂົ້າໂຮງພະຍາບານ ນະຄັບ ແລ້ວກໍ ເຮີ້ຍ ນ້ອງເຂົ້າໂຮງພະຍາບານທີ່ໄຫນ? ຈິງໆແລ້ວຕິດຕໍ່ນ້ອງໄມ່ໄດ້ເດ້ ໄປຖາມເພື່ອນ ແລ້ວເພື່ອນກໍໃຫ້ໄລນ໌ມາ ກໍຖາມນ້ອງ ນ້ອງກໍວ່ານອນໂຮງພະຍາບານຢູ່ນະ ແຕ່ນ້ອງກໍ ປົກກະຕິນ້ອງກໍໄມ່ໄດ້ຄຸຍກັບໃຄ ເພາະວ່ານ້ອງກົວ FC ເປັນຫ່ວງ ແລ້ວ FC ມາຢ້ຽມເຍີະເນາະ ກໍມາກໜ້າຫຼາຍຕາ ແລ້ວກໍຕັດສິນໃຈວ່າ ເອີຍ ຢາກມາຢ້ຽມນ້ອງວັນນັ້ນ ກໍມາໃນວັນນັ້ນເລີຍ. ມາໃນວັນນັ້ນເລີຍ ມາເຈີຄັ້ງແລກ ອາການນ້ອງເປັນໄງ? ແບບຢາກດູຈາກສີໜ້າແວວຕາ ກັງວົນໄໝວັນນັ້ນ? ຄືທີ່ຈິງແລ້ວອະ ຄວາມກັງວົນຜົມໄມ່ມີເລີຍນະ ເພາະວ່າໂຮງພະຍາບານໄທມາເຖິງແລ້ວ ຮູ້ສຶກວ່າ ເອີ ອຸ່ນໃຈ. ໂອ້ ອຸ່ນໃຈ ໝາຍເຖິງວ່າເຖິງມືໝໍແລ້ວ ຄຸນໝັ້ນໃຈແລ້ວ. ໝັ້ນໃຈແລ້ວ ໂຮງພະຍາບານໄທ ໂຮງພະຍາບານໄທດ້ວຍນະ. ຄັບ ແລ້ວກໍໝັ້ນໃຈ ເພາະຂຶ້ນໄປນະ ນັບຕັ້ງແຕ່ເຮົາກ້າວຂາຂຶ້ນໄປບັນໄດນະ ຄັ້ງແລກ ຄວາມສະອາດ ແລະ ຄວາມສຸຂະອະນາໄມຂອງປະເທດໄທ ເຮົາບອກເລີຍວ່າ ຖືໄດ້ວ່າມັນທຳໃຫ້ເຮົາເນີ້ຍ ນັບຈາກທີ່ເຮົາແບບວ່າໄມ່ສະບາຍເນາະ ເຮົາຈະດີຂຶ້ນເລີຍ ເຮົາຈະບັນຍາກາດກ່ອນ ແລະ ເຮົາກໍກັງວົນແລກໆ ວິນາທີແລກໄປເຫັນນ້ອງປຶບ ສີໜ້ານ້ອງກໍຮູ້ສຶກວ່າ ເຮີ້ຍ ນ້ອງຮູ້ສຶກວ່າດີຂຶ້ນຈາກນ້ອງທີ່ພູດນະ ແລ້ວກໍເຫັນພະຍາບານເຂົ້າມາໃຫ້ຄວາມໃສ່ໃຈນ້ອງ ໂອ້ ແລ້ວມາຖາມນ້ອງດ້ວຍນະວ່າ ນ້ອງຈະຮັກສາຕົວຕໍ່ຈົນຫາຍດີໄໝ? ເພາະວ່ານ້ອງເຂົາບັດຈະໝົດອາຍຸ ນ້ອງເຂົາຈະກັບບ້ານ. ເຈົ້າໜ້າທີ່ມາຖາມກ່ອນນະ ແລ້ວສິ່ງທີ່ບ່າວໂບ້ປະທັບໃຈອີກຢ່າງໜຶ່ງຄື ເຮີ້ຍ ເຈົ້າໜ້າທີ່ໄທເຂົາ ໃສ່ໃຈໄໝ? ເຂົາໃສ່ໃຈມາກ. ໂອ້ ແລ້ວເຂົາໄມ່ໄດ້ບອກວ່ານ້ອງເປັນຄົນລາວ ໄມ່ທຳການຮັກສານະ ແລະທີ່ສຳຄັນກວ່ານັ້ນນະ ບ່າວໂບ້ປະທັບໃຈອີກຢ່າງໜຶ່ງນະ ບ່າວແຈັບ ວ່າ ມາໂຮງພະຍາບານໄທ ເຈົ້າໜ້າທີ່ຍັງໄມ່ຖາມເລື່ອງເງິນກ່ອນນະ. ເອົ້າ ຄືຮັກສາກ່ອນ ຮັກສາກ່ອນ ຄືໄມ່ຫ່ວງວ່າ ໄມ່ຄິດຫ່ວງເລີຍວ່າເຂົາຈະມີເງິນຈ່າຍໄໝອະ ເປັນຄົນລາວຢ່າງ ນີ້. ນັ້ນແຫຼະ ສິ່ງທີ່ບ່າວໂບ້ປະທັບໃຈຄືວ່າ ເອີຍ ເອີ ວ່າປະເທດໄທເນາະ ບ່າວແຈັບເນາະ ມັນທຳໃຫ້ເຮົາມີຄວາມໝັ້ນໃຈ. ອັນນີ້ຄືນ້ອງເຂົາມາທ່ຽວ ອໍ ມາທ່ຽວແລ້ວນ້ອງເກີດໄມ່ສະບາຍ ເກີດໄມ່ສະບາຍ ເພາະວ່າມີຫຼາຍຄົນກັງວົນວ່າ ມາທ່ຽວປະເທດໄທ ຖ້າເກີດເຮົາໄມ່ສະບາຍ ເຮົາຖືພາສະປອດທ່ອງທ່ຽວເນີ້ຍ ເຮົາຈະໄດ້ເຂົ້າທຳການຮັກສາໂຮງພະຍາບານໄທໄດ້ໄໝ? ແລ້ວສິດໃນການຮັກສາເນີ້ຍ ຈະທຽບເທົ່າກັບແຮງງານລາວທີ່ຢູ່ໃນປະເທດໄທໄໝ? ນັ້ນສິຄັບ ແລະນ້ອງກໍຍັງຖາມເລີຍວ່າ ດ້ວຍນະວ່າ ແລະມີສິດຮັກສາຟຣີເໝືອນຄົນໄທໄໝ? ວ່ານ້ອງເອງກໍຮັກສາຟຣີ ເນາະ. ວິກ ຖ້າงั้ນຂໍຖາມນ້ອງເລີຍ ຄືຕອນແລກທີ່ວ່ານ້ອງມານີ້ ຄືວ່າກັງວົນບໍ່ ໃນຄວາມຮູ້ສຶກວ່າ ເຮີ້ຍ ເຮົາເປັນຄົນລາວນີ້? ເຮົາກັງວົນອ້າຍ ເພາະວ່າຢູ່ໄທເນາະ ໜຶ່ງ ມັນຊິເປັນແບບເມືອງໃຫຍ່ເນາະ ແມ່ນ ຄິດວ່າຄ່າໃຊ້ຈ່າຍແລກໆມັນໜ້າຊິແພງຊີ້ນະ. ໂອ້ ເພາະວ່າອັນທຳອິດໝໍເພິ່ນກໍວ່າຄືນອນ ເຮົາກໍເລີຍວ່າ ເອີ ນອນກໍນອນ ແຕ່ຍັງບໍ່ໄດ້ຖາມການນັ້ນ ແບບວ່າ ຄ່າຮັກສາ ລາຄາ ຄ່າຮັກສາ ຄືເຮົາວິຕົກຢູ່ແລ້ວແມ່ນບໍ່? ເຮົາວິຕົກຢູ່ໃນໃຈຢູ່ແລ້ວ ຄິດຢູ່ແລ້ວ ເຮີ້ຍ ເຮົາຄິດຂັ້ນຕ່ຳ ຫຼືວ່າແບບໜ້າຊິໝົດຢູ່ປະມານ 4 ຫຼື 5 ໝື່ນຊີ້ນະ. ໂອ້ ຄິດວ່າ ກໍແນ່ນອນແຫຼະເນາະ. ຕົກໃຈເໝືອນກັນນະ. ແລະໂຮງບານມັນຫຼູຫຼາເດ້ແມ່ນບໍ່? ອັນດັບແລກ ມັນຕ້ອງແພງແນ່ ໆ. ແພງ ເພາະວ່າໂຮງໝໍເນາະ ມັນທັນສະໄໝເນາະ. ໂຮງໝໍບ້ານເພິ່ນທັນສະໄໝ ຄວາມສະອາດແດ່. ນ້ອງມາກະຄືເພິ່ນເຮືອນອນ ແລ້ວກະແບບຕຽງ ຫຼືວ່າການກົດລຽກພະຍາບານ ແລ້ວກະແບບທັນສະໄໝຊີ້ນະ. ໂອ້ ມັນກົດອອດເນາະ ອັນນັ້ນນະ. ບໍ່ຄືເດ້ໂຮງບານບ້ານເຮົາບໍ່? ບາງຈຸດ. ແມ່ນ ບ້ານເຮົາກະຕ້ອງເອີ້ນ ຕ້ອງອັນນັ້ນເອົາເນາະ. ເພາະວ່າເຄື່ອງມືກະໜ້າຊິແບບບໍ່ທັນສະໄໝສ່ຳຢູ່ໄທ. ແຕກຕ່າງກັນຫຼາຍແມ່ນບໍ່? ແຕກຕ່າງກັນຫຼາຍຢູ່. ເບິ່ງຢູ່ໄທນີ້ ນ້ອງເຂົ້າມາແລກໆກະເພິ່ນກະເຮືອນອນເນາະ ແຕ່ວ່ານ້ອງນອນເປັນຫ້ອງລວມເນາະ. ຫ້ອງສອງຄົນຊີ້ນະ ຢູ່ແບບວິວໜ້າຕ່າງ ບໍ່ ແກ້ວໃສໆຊີ້ນະ. ໂອ້ ໂອ້ຍ ນີ້ຈິງໆ ໄດ້ໄປເຫັນ. ສະແດງວ່າເປັນຫ້ອງຫຼູຫຼາ ຖ້າເປັນບ້ານເຮົາຕ້ອງເອີ້ນວ່າຫຼູຫຼາແມ່ນບໍ່? ເຮົາກໍວ່າຫຼູຫຼາຢູ່ໃດ໋ ແຕ່ວ່າຄັນວ່າຢູ່ໄທເພິ່ນກໍວ່າແບບບໍ່ແມ່ນຫ້ອງອັນນັ້ນເນາະ ບໍ່ແມ່ນຫ້ອງພິເສດ ກໍເປັນຫ້ອງທຳມະດາ ຫ້ອງທຳມະດາ ຫ້ອງທຳມະດາຂອງ ແຕ່ສຳລັບເຮົາຄືຫຼູຫຼານະ. ແມ່ນ. ຄືມີຢູ່ສອງຕຽງທີ່ແບບວ່າໄປຢ້ຽມນະ. ແມ່ນ ສອງຕຽງ ສອງຜູ້ປ່ວຍທີ່ນອນ ເພິ່ນກໍມີຜ້າມ່ານກາງ. ຜ້າມ່ານກາງ. ແລ້ວ ມີຕຽງມີຫຍັງໃຫ້. ເກສອນເຄີຍແບບວ່າເຄີຍອັນມາ ເຂົາໄປໂຮງພະຍາບານໄທ ໂຮງໝໍໄທເຄີຍໄປຢູ່ບໍ່? ຄືໝາຍເຖິງວ່າ ນີ້ແຫຼະ ຄັ້ງແລກເລີຍ. ໂອ້ ເຂົ້າໃຈ ເຂົ້າໃຈໃນຄວາມຕື່ນເຕັ້ນ. ແລ້ວຫຼັງຈາກທີ່ເຂົ້າໂຮງພະຍາບານປຶບແລ້ວ ຄວາມວິຕົກກັງວົນນີ້ ມັນເລີ່ມຜ່ອນຄາຍຕອນໃດ? ຕອນທີ່ພະຍາບານນັ້ນເວົ້ານຳເຮົາເນາະ ແລ້ວກະຕອນທີ່ເພິ່ນເອົາໃບບິນມາໃຫ້. ວ່າ ໃບບິນຄ່າໃຊ້ຈ່າຍເນາະ ໃບບິນຈ່າຍເງິນ. ແມ່ນ. ເທົ່າໃດ ເທົ່າໃດ ຫຼາຍຖາມ ຢາກຮູ້ເລີຍ ຢາກຮູ້ເລີຍ ອ້າຍບໍ່ຮູ້ອີ່ຫຼີ. ເຮົານະນອນໂຮງໝໍນະ 11 ມື້. 11 ໂອ້ໂຫ ໂອ້ ຕົກໃຈ ນຶກວ່າ 3 ວັນ. ບໍ່ 11 ວັນ ແລະພໍດີວັນທີ 12 ນະກຳລັງຊິອອກເນາະ. ພໍດີອອກຕອນປະມານ 5 ໂມງ ຫຼືວ່າ 6 ໂມງນີ້ແຫຼະ. ວັນທີ 12 ເພິ່ນບໍ່ໄດ້ຄິດນຳ ອ້າຍຂໍເດົາຄ່າໃຊ້ຈ່າຍກ່ອນໄດ້ບໍ່? ເອົາຕາມແບບຄິດແບບທົ່ວໄປເລີຍນະ. ຄິດແບບທົ່ວໄປນະ ບໍ່ຈະຄິດວ່າ ລອງປະເມີນແບບວ່າຫ້ອງໜຶ່ງ ສັກລາຄາຫ້ອງນີ້ສັກ 2500 ໄປ 2500 ເອົາແບບຕ່ຳໆ ເພາະວ່າຫ້ອງທຳມະດາເອົາແບບຕ່ຳໆ 2500 10 ວັນນີ້ກໍ 25,000 ຄ່າຫ້ອງ ຄ່າຫ້ອງປະມານ 25,000 10 ວັນ 25,000 27,500 ຄ່າຫ້ອງນະ. ຄ່າຮັກສາ ຫຼື ຄ່າບໍລິການຕ່າງໆ ແຕ່ກໍຄິດວ່ານະ ລົດໃຫ້ແລ້ວກັນປະມານ 45,000 ໄປ ປະມານນີ້. ກໍຄືທີ່ຈິງມັນຄວນເປັນຢ່າງນັ້ນນະ ບ່າວແຈັບ ຂໍອະນຸຍາດຄຸຍ ເພາະວ່າບ້ານເຮົານະ ບ່າວແຈັບ ເອົາ ກໍຕ້ອງຢ່າງນັ້ນສິຄັບ. ບ້ານເຮົາຖ້າຄົນໄມ່ມີຕັງຈິງໆອະ ໄມ່ສາມາດທີ່ຈະຄິດເຂົ້າມາຮັກສາທີ່ໂຮງພະຍາບານໄທນະ. ໃຊ່ຄັບ. ບ້ານເຮົານະ ບ່າວແຈັບ ແນ່ນອນ ຕ້ອງມີເງິນຫຼັກແສນນະ. ມັນກໍຕ້ອງບໍ່ແພງ ນະ. ວັນນີ້ເຮົາມາຟັງຈາກປາກນ້ອງເກສອນ ຂໍຟັງຈາກປາກ 9 ຄືນ 9 ວັນກັບການນອນຮັກສາໂຮງພະຍາບານ 11 ພຸ້ນນະ. 11 ບໍ່? 11 ວັນ. ໂອ້ ບໍ່ ນ້ອງເກສອນ 11 ມື້ ລວມກິນລວມຢູ່ກໍຫົກເຈັດໝື່ນແລ້ວອະ ນ້ອຍ ໆ. ຄືເພິ່ນນະມີເຂົ້າໃຫ້ເຮົາພ້ອມ. ເອົ້າ ເຂົ້າເຊົ້າ ເຂົ້າທ່ຽງ ເຂົ້າແລງ. ບໍ່ໄດ້ຊື້ກິນເອງຕິນ້ອງຫຼ້າ? ບໍ່. ເອົ້າ ເຮົາແບບ ເພິ່ນເຄີຍຢ້ຽມນີ້ 10 ໂມງເຊົ້າຫາ 2 ທຸ່ມເນາະ. ແລະທາງໂຮງໝໍ ຫຼືໂຮງພະຍາບານຢູ່ທີ່ປະເທດໄທນະ ເພິ່ນຈັດແຈງໃຫ້ເຮົາເບິດເລີຍ. ສົມມຸດວ່າເຮົາເປັນບໍ່ສະບາຍ ເປັນຈັ່ງຊັ້ນຈັ່ງຊີ້ ເພິ່ນຊິຈັດແຈງໃຫ້ເຮົາວ່າກັບເຂົ້າແບບນັ້ນແບບນີ້ຫັ້ນນະ ເໝາະສົມກັບຄົນໄຂ້. ແມ່ນ. ແລະ ໂອ້ ສິ່ງໜຶ່ງທີ່ບ່າວໂບ້ໄດ້ດູໃນຄລິບນ້ອງນະ ນ້ອງນອນໃນຕິດຕຽງຢູ່ນະ. ໂອ້ ນ້ອງຍັງມີໂມເມັນກັບການທຳບຸນໃສ່ບາດດ້ວຍ. ເອົ້າ ດຽວໆ ງົງເລີຍທີນີ້ ງົງເລີຍອະ. ຄືກ່ອນຈະໄປເຖິງຄ່າໃຊ້ຈ່າຍ ເອົາຕົງນີ້ກ່ອນ. ທີ່ວ່າໂມເມັນໃສ່ບາດເນີ້ຍ ເຮັດໃສ່ໄດ້ໄງອະ? ຄືມື້ນັ້ນນະ ຢູ່ໆລະ ນ້ອງກໍນອນໂຮງໝໍໄດ້ໜ້າຊິຫຼາຍມື້ລະ ຫ້າຫົກມື້ ແຕ່ວ່າບໍ່ໄດ້ມີຄູ່ມື້ ແຕ່ໜ້າຊິເປັນແບບ ກໍຖືວ່າມີ ວັນພະ ວັນພະບໍ່ ຫຼືບໍ່ແມ່ນກໍບໍ່ຮູ້. ພີ່ພະຍາບານເພິ່ນວ່າ ຄົນໄຂ້ພ່ງນີ້ຈະມີພະມາບິນທະບາດຢູ່ທີ່ໂຮງພະຍາບານ ຄົນໄຂ້ຈະທຳບຸນໄໝ? ຖ້າທຳກໍຈະແບບວ່າພະເພິ່ນກໍຊິຂຶ້ນມານີ້ນະ. ແຕ່ບໍ່ໄດ້ມີຄູ່ມື້ ນ້ອງເອງກໍໂອເຄ ນ້ອງກໍຢາກເຮັດບຸນເນາະ. ໄດ້ໃສ່ບາດ. ແມ່ນ ໄດ້ໃສ່ບາດຢູ່ໂຮງໝໍ. ນີ້ຄື ບໍ່ຮູ້ຄືກັນວ່າພະຊິມາມື້ນັ້ນ. ບໍ່ເຄີຍຮູ້ ອ້າຍກໍບໍ່ເຄີຍເຫັນ. ບ້ານເຮົາບໍ່ມີນະ ເອົາບອກຕົງ ບໍ່ມີ. ແມ່ນ. ແລ້ວກໍໄປໂຮງພະຍາບານອື່ນ ມັນຈະກໍບໍ່ເຫັນນະ ຄືໄດ້ໄປຢ້ຽມໝູ່ຢ້ຽມຄູ່ຊະ. ເຮົາກໍວ່າເຮົາໄດ້ບຸນແລ້ວມື້ນັ້ນ ໄດ້ບຸນແລ້ວ. ແລ້ວບາດນີ້ມາເຖິງຄ່າໃຊ້ຈ່າຍນ້ອງຫຼ້າ ເທົ່າໃດ? ອ້າຍເດົາເລີຍນະວ່າ ຄ່າກິນຄ່າຢູ່ນັ້ນກໍຫົກເຈັດໝື່ນນະ ໃນຄວາມຄິດ ອ້າຍຄິດວ່າປະມານສ່ຳນີ້ 11 ວັນນະ. ມາຟັງຈາກປາກນ້ອງເກສອນວ່າຄ່າໃຊ້ຈ່າຍນອນໂຮງພະຍາບານ 11 ວັນ ເປັນເງິນເທົ່າໃດ? 11 ວັນເນາະ ຄັນວ່າເພິ່ນອັນຄິດເພີ່ມກໍໜ້າຊິເປັນ 12 ເພາະວ່າອອກປະມານ 6 ໂມງເຢັນແລ້ວ ແຕ່ວ່າເພິ່ນບໍ່ໄດ້ຄິດມື້ສຸດທ້າຍນີ້. ໂອ້ ມີໄມ່ຄິດດ້ວຍ. ບໍ່ໄດ້ຄິດມື້ທີ 12 ນະ ກະຄ່າໃຊ້ຈ່າຍລວມທັງໝົດນະ 16,583 ບາດ. ດຽວໆໆ ນ້ອງໃຊ້ສິດຫຍັງເດ້? 10,000 11 ວັນ 10,000 ໃຊ້ສິດຫຍັງ? ອັນນີ້ຄືຈ່າຍເຕັມບໍ່? ແມ່ນ. ອັນນີ້ຄືບໍ່ມີສິດ ບໍ່ມີສິດຫຍັງເລີຍນະ ບ່າວແຈັບ. ຮະ? ແຕ່ ເຮີ້ຍ ອັນນີ້ບ່າວແຈັບບໍ່ໄດ້ອວຍນະ ຖ້າບໍ່ໄດ້ໃຊ້ສິດນີ້ເພາະຫຍັງ? 11 ວັນ ກັບນອນຫ້ອງກໍເກືອບພິເສດ ແຕ່ກັບຄົນໄທບອກວ່າທຳມະດາ ຖ້າທຳມະດາ ບ່າວແຈັບຄິດວ່າຫ້ອງລວມມັນຕ້ອງຄົນເປັນສິບເປັນຮ້ອຍນະ. ອັນນີ້ສອງຄົນ ສະແດງວ່າມັນຕ້ອງກຶ່ງພິເສດແລ້ວ. ທຳໄມຄ່າໃຊ້ຈ່າຍມັນຖືກຈັງອະ? ບໍ່ຮູ້ຄືກັນ ນ້ອງເຄີຍເບິ່ງຢູ່ໃບບິນຫັ້ນ ຄ່າຢາ ຫຼືວ່າຄ່າຫ້ອງ ແລ້ວກະຄ່າແບບເພິ່ນເອີ້ນວ່າແນວໃດ ບໍລິການເນາະ ກໍຄືມັນຄິດວ່າໜ້າຊິສູງກວ່າຫັ້ນໃນຕາມຄວາມຄິດຂອງນ້ອງເອງ ເພາະວ່າແພດ ຫຼື ໝໍນະ ເພິ່ນເວົ້າກັບເຮົາກໍແບບເວົ້າຈາອ່ອນຫວານ ແລ້ວກໍດູແລດີມາກ ບໍ່ໄດ້ດຶງໜ້າດຶງຕາໃສ່ຄືອັນທີ່ເຮົາເຄີຍເຫັນຢູ່ ສັກສີໜ້າ ອັນນີ້ ນີ້ຍິ້ມໃສ່ແບບນີ້ ຍິ້ມ ເໝືອນວ່າເຂົາພູດປອບໃຈໃຫ້ກຳລັງໃຈຜູ້ປ່ວຍດ້ວຍ ສະແດງວ່ານອກຈາກການຮັກສາທີ່ດີແລ້ວນະ ກຳລັງໃຈຈາກຄຸນໝໍ ຄຸນພະຍາບານ ກໍເປັນສິ່ງໜຶ່ງທີ່ທຳໃຫ້ຄົນເຮົາໄດ້ຮັບຢາວິເສດນັ້ນດ້ວຍ. 11 ວັນກັບຄ່າໃຊ້ຈ່າຍ 10,000 ກວ່າບາດນິດໆ 10,000 ຕົ້ນໆ ໂອ້ໂຫ ບ່າວໂບ້ ຄືບ່າວໂບ້ວ່າມັນຄຸ້ມນະ ເພາະສະນັ້ນນະ ບ່າວໂບ້ຢາກຈະຝາກເພື່ອນໆແຮງງານເພື່ອນບ້ານໄທນະ ຈ່າຍເຖາະນະ ຢ່າຕິດໜີ້ເລີຍ ຈ່າຍເຖາະ ເພາະວ່າໜີ້ທີ່ ເພື່ອນຂ້າງບ້ານໃຊ່ໄໝ? ໜີ້ທີ່ປະເທດໄທທີ່ຍັງເກັບໄມ່ໄດ້ກໍຄືປີໜຶ່ງ 800 ກວ່າລ້ານບາດ ຄົງໄມ່ໄດ້ແລ້ວລະຕົງນັ້ນນະ ເພາະສະນັ້ນ ບ່າວໂບ້ຢາກໃຫ້ເຫັນຕົວຢ່າງຂອງນ້ອງເກສອນນະວ່າ ຈ່າຍເຖາະ ມັນໄມ່ໄດ້ເຍີະ ໄມ່ໄດ້ເຍີະ ແລກກັບການຮັກສາ ອາດຈະເປັນເພາະໂລກດ້ວຍໄໝ ບ່າວໂບ້? ອາດຈະເປັນບາງໂລກ ຫຼືວ່າອາດຈະໂຮງພະຍາບານເນາະ ເພາະວ່າຢ່າງພໍ່ເບົາຕົ້ນເນາະ ກໍຄືຕ້ອງຍອມຮັບວ່າໂລກ ເປັນເຄສ ເຄສນັ້ນຄື ບອກຕົງເລີຍນະ ໃຊ້ຄຳວ່າ ຂໍອະນຸຍາດແລ້ວກັນ ຖ້າໄມ່ມາໂຮງພະຍາບານໄທ ອາດຈະ ພູດກັນເລີຍ ບ່າວຕົ້ນ ເຮົາອາດຈະໄມ່ໄດ້ພໍ້ຄືນມານະ ຄືມັນຈະມີແບບນີ້ ບ່າວແຈັບ ກໍຄືໂຮງພະຍາບານປະເທດໄທເນາະ ມັນຈະມີໂຮງພະຍາບານເອກະຊົນ ໂຮງພະຍາບານຂອງລັດ ໂອ້ ນະຮະ ໂອ້ ມີສອງຢ່າງ ອັນນີ້ເອກະຊົນຫຼືລັດ? ລັດ ນີ້ລັດ ລັດ ໂອ້ ໄມ່ໜ້າເພື່ອນບ້ານເຖິງມາຕິດໜີ້ກັນເຍີະແຍະມາກມາຍແລ້ວໄມ່ຈ່າຍ ກໍນັ້ນໄງ ບ່າວໂບ້ຢາກບອກວ່າຈ່າຍເຖາະ ມັນໄມ່ໄດ້ເຍີະແຍະມາກມາຍ ມັນຄຸ້ມຄ່າກັບການທີ່ເຮົາຮັກສາໃຫ້ເຮົາມີລົມຫາຍໃຈຢູ່ ບ່າວແຈັບ ໂອ້ ຖ້າຢ່າງນັ້ນກໍວັນເນີ້ຍທຸກສິ່ງທຸກຢ່າງທີ່ເຮົາໄດ້ຮັບຈາກປະເທດໄທທີ່ເມດຕາພວກເຮົາ ວັນນີ້ຢາກຈະໃຫ້ນ້ອງເກສອນເນາະ ພູດຂອບຄຸນຄົນໄທ ຂອບຄຸນປະເທດໄທ ຂອບຄຸນຄຸນໝໍທີ່ດູແລຮັກສານ້ອງເປັນຢ່າງດີ ໃນຄວາມຮູ້ສຶກຂອງນ້ອງເລີຍ ໂດຍ ສຳລັບຄວາມຮູ້ສຶກຂອງນ້ອງເອງເນາະ ນ້ອງກະບໍ່ມີໃຜຫຼາຍເນາະ ນ້ອງເອງກະເປັນຄົນລາວຄົນໜຶ່ງຫັ້ນນະ ທີ່ແບບວ່າມາທ່ຽວ ຫຼືວ່າມາອາໄສຢູ່ປະເທດໄທເນາະ ແຕ່ກະບໍ່ໄດ້ດົນ ແຕ່ວ່າປະມານຊົ່ວຄາວນີ້ແຫຼະ ແຕ່ຖືກປ່ວຍມາກະ ພໍເຂົ້າໄປປຶບກະນ້ອງຮູ້ສຶກອົບອຸ່ນເນາະ ຄ້າຍໆຄືແບບວ່າເປັນຄອບຄົວດຽວຊີ້ນະ ແບບບໍ່ໄດ້ຖືກ ແບບວ່າຮູ້ສຶກວ່າແບ່ງແຍກວ່າເປັນຊົນຊັ້ນ ຫຼືວ່າຊົນຊາດອື່ນເລີຍ ນ້ອງເອງກໍຕ້ອງຂໍຂອບໃຈຫຼາຍໆເນາະ ບໍ່ວ່າຊິເປັນທີມພະຍາບານ ຄຸນໝໍ ຫຼືວ່າຄົນທີ່ເບິ່ງຄລິບ ຫຼືວ່າພີ່ໆທຸກຄົນໃນທາງໂຊຊຽວ ຫຼືໂລກອອນລາຍຊີ້ນະ ທີ່ມາໃຫ້ກຳລັງໃຈນ້ອງເອງເນາະ ນ້ອງເອງກໍເຮັດອັນຢູທູບ ເຮັດອັນນັ້ນ ເຮັດເພຈຄຣີເອເຕີ ກະນ້ອງເອງກໍເຫັນຄອມເມັນຫັ້ນນະ ທີ່ແບບໃຫ້ກຳລັງໃຈຫຼາຍໆເນາະ ເປັນຄົນໄທທັງທີ່ບໍ່ໄດ້ຮູ້ຈັກເຮົາມາກ່ອນເລີຍ ຮູ້ຈັກທາງສື່ອອນລາຍຫັ້ນນະ ແມ່ນ ນ້ອງໄດ້ອ່ານ ນ້ອງເອງກໍຮູ້ສຶກວ່າດີໃຈ ແລ້ວກໍມີກຳລັງໃຈຂຶ້ນມາຫຼາຍໆ ນ້ອງເອງກໍຂອບໃຈຫຼາຍໆເດີ ທີ່ດູແລ ແລ້ວກໍຮັກແພງເນາະ ບໍ່ວ່າຊິຊົນຊາດເລີຍກໍບໍ່ໄດ້ຈຳແນກຫັ້ນນະ ຂອບໃຈຫຼາຍໆ ຂອບໃຈຄົນໄທ ຂອບໃຈພະຍາບານ ແມ່ນ ຂອບໃຈທຸກຄົນເລີຍ ບ່າວໂບ້ໃນນາມພີ່ຊາຍ ຢາກຂອບຄຸນອະໄລປະເທດໄທ ຂອບຄຸນໃນສິ່ງທີ່ຄົນໄທມອບໃຫ້ກັບນ້ອງເຮົາ ກໍຕ້ອງຂອບຄຸນນະ ຂອບຄຸນເຈົ້າໜ້າທີ່ໝໍຄົນໄທນະ ທີ່ເລືອກທີ່ຈະຮັກສານ້ອງເນາະ ແລ້ວກໍຄົນລາວທຸກຄົນນະ ທີ່ໄມ່ໄດ້ຫວັງຜົນຕອບແທນນະຄັບ ກໍຂອບຄຸນຈາກໃຈຈິງໆນະ ຂອບຄຸນທີ່ຄອຍດູແລນະຄັບ ແຮງງານລາວທີ່ທຳງານໃນປະເທດໄທ ມິດຕະພາບພີ່ນ້ອງທີ່ຄົນໄທພູດນະ ມັນທຳໃຫ້ເຮົານ້ຳຕາຄລອນະຄັບ ເຮົາກໍເຫັນຫຼາຍໆເຫດການທີ່ຄົນໄທຊ່ວຍເຫຼືອແຮງງານລາວ ແລ້ວກໍຊ່ວຍເຫຼືອນ້ອງໆນະຮະ ທີ່ມາທຳການຮັກສາທີ່ໂຮງພະຍາບານໄທ ວັນນີ້ກໍຢາກຈະໃຫ້ນ້ອງໆຄົນລາວຂອງເຮົາທີ່ທຳງານໃນປະເທດໄທນະ ກໍສຳນຶກໃນບຸນຄຸນແຜ່ນດິນໄທຄັບ ຂອບຄຸນປະເທດໄທຄັບ ກໍນີ້ກໍເປັນຄວາມຮູ້ສຶກຂອງນ້ອງເກສອນເນາະ ເປັນນ້ອງສາວຂອງບ່າວແຈັບ ແລ້ວກໍບ່າວໂບ້ເອງ ແລ້ວກໍເປັນຄຳພູດຂອງພີ່ຊາຍທີ່ຂອບຄຸນແທນນ້ອງສາວ ຜົມກໍເປັນຄົນໜຶ່ງເນາະທີ່ເປັນຄົນລາວທີ່ມາອາໄສຢູ່ພື້ນແຜ່ນດິນໄທ ຜົມເອງກໍຢາກຈະກາບຂອບຄຸນພີ່ນ້ອງຄົນໄທ ແລ້ວກໍພື້ນແຜ່ນດິນໄທທີ່ໃຫ້ໂອກາດນະ ວັນນີ້ນ້ອງສາວຂອງຜົມກໍຖືວ່າຮັກສາຕົວຈົນຫາຍດີຄັບໃນປະເທດໄທ ເພາະຄວາມເມດຕາຂອງຄົນໄທແທ້ໆ ຄົນໄທເປັນທຸກຢ່າງໃຫ້ກັບພວກຜົມແລ້ວນະ ວັນນີ້ຜົມສາມຄົນຂອບຄຸນພື້ນແຜ່ນດິນໄທຄັບຜົມ ສະຫວັດດີຄັບ ສະບາຍດີ.